ཡ་ཇུ་ལེ། ང་བཀྲ་ཤིས་རིག་འཛིན་གྲུབ་ཨིན། ཏེ་ནེ་ངའི་ཅེ་ནལ་གཟིགས་མཁན་ཚང་མ་ལ་ཉིན་གུང་བདེ་ལེགས་ཞུ། ཏེ་ནེ་ཉེ་ཞ་འདི་ག་སབ་སི་ཀ་རབ་མཛད་ཤེར་མཛད། དག་ས་ང་ཏེ་ནེ་གྲུབ་ཨིན་སི་ཤང་ལ་དོང་ཟེར་སའི་ཀ་ལེབས་སེ་ཡོད། ཏེ་ནེ་འདི་ག་ལམ་ཅོ་ན་ཨིན་ནོག། ཏེ་ནེ་ཡུ་ཊུབ་མག་སད་པོ་ཅི་ཡ་ཅོས་ཨིན་ཟེར་ན་ཏེ་ང་ཅ་ཡང་ཉེ་ཞའི་མོལ་དུག་གོ་ན། ཉེ་རང་ཡང་ལམ་ཅིག་མིན་ནེ་ཅོ་ཆ་ཡུ་ཊུབ་ཅོ་ཆ་མ་ཐོབ་པ་ཟེར་ཁ་ཅིག་ཡ་ལེ། ལམ་པོ་ང་ཅ་ས་བོའི་དགོས་དོན་མིན་པ་ས་ན་ཡུ་ཊུབ་ཅོས་ཨིན་ཡ་ལེ། ཡང་ང་ཐད་དེ་སོད་དེ་ན་མ་མ་སོང་མིན་ཟེར་ལོ་དོ་ཙོགས་ལ། ཏེ་ནེ་ངས་ཡང་ང་དོན་དག་མེད་མཁན་ཅིག་ཅོས་ཨིན་མེན། དོན་དག་དུག་མ་ན་ང་ཅ་ས་བོའི་དགོས་དོན་མིན་པ་ས་ན་ཡུ་ཊུབ་ཅེ་ནལ་པོ་ཉེ་ཞ་ཉན་ཐོང་ང་གཟིགས་འབུལ་ལ་ཕུལ་ལེད། ཅི་ཡ་ཟེར་ན་ཉེ་ཞ་ཡང་ཀ་མན་ཡང་མང་པོ་མང་པོ་བྲིས་དུག་ཡ་ལེ། ཉེ་ཞ་ཉེ་རང་ལམ་ཅོ་ཆ་ཞིག་མིན་ནེ་མ་ཐོབ་པ། ཉེ་རང་འི་ཙོགས་ས་ལོག་རྡོ་ལོག་བཏང་ཁན་ཅིག་མིན་ནེ་མ་ཐོབ་པ། མི་ཤི་ཧྲུག་ཁན་ཅིག་མིན་ནེ་མ་ཐོབ་པ་ཟེར་ཁན་རེ་དུག། ཏེའོ་ཏེ་ནེ་ཉེ་ཞ་ནོར་ཨིན་ན་ས་མ་རག། ནོར་འཁྲུལ་ཨིན་ན་ས་མ་རག། ཏེ་ནེ་ང་རང་ནོར་འཁྲུལ་མེན། ཅི་ཡ་ཟེར་ན་དུ་ས་བོའི་དགོས་དོན་ཅན་ནོག་ཡ། འདི་ལམ་པོ་མེད་པ་ས་ན་ང་ཅ་ཏེ་ནེ་ཁ་ལ་པ་དོ་ཅི་དུག་ཟེར་ན་ང་ཅ་སུ་ཀུལ་ལང་དག་ས་ཚུགས་པ་ཁ་བེ་སེ་ན་གི་ལེར་ཞིག་མ་འགྲུབ་པ་ཡོད། ཏེ་ན་ཙོགས་ལ་པན་ཆ་ཡད་གར་མང་མ་ཁྲིག་པ་སེ་མ་འགྲུབ་པ། ཧས་པ་ཏལ་གུན་ནང་ད་རུང་ཚོགས་པ་ཏེ་མེག་མ་འགྲུབ་པ་ཡོད། ཏེ་ནེ་ཙོགས་ལ་སོ་ལར་སིས་ཊེམ་གུན་ནང་ནང་གུན་ཡ་སོ་ལར་ཁང་གུན་ཏེ་མེག་མ་འགྲུབ་པ་ས་ན་ཏེ་སྡུག་བསྔལ་ཅིག་གི་ཡོད་ཅ། ཏེའོ་ཉན་ཐོང་པོ་ཏེ་ནེ་མགྱོགས་པ་སེལ་ལེན་ཟེར་ཏེ་ཕི་ཡ་ང་ཡུ་ཊུབ་པོ་ཏེ་ཕི་ཡ་ཅོས་ཨིན་ཡ་ལེ། ཏེ་ནེ་ཙོགས་ལ་ང་ཅ་པན་ཆ་ཡད་ཀ་གུན་ནང་མགྱོགས་པ་མགྱོགས་པ་འགྲུབ་ཨིན་ས། ཏེ་ནེ་ཙོགས་ལ་ང་ཅ་མ་ནེ་མ་ཐང་གུན་དགོན་པ་གུན་ན་ཏེ་ནེ་ཞིག་གསོ་ཅོ་ཅ་ཏེ་གུན་ནང་མགྱོགས་པ་འགྲུབ་ཨིན་ས་ཅེ་རེ་བ་ན་ཉམ་པོ་ཨིན། ཏེ་ནེ་འི་ཀ་ན་གཟིགས་ས་མཛད་ཡ་ལེ། དག་ས་ང་རང་ཐད་པོ་ཉེ་ཞ་ཟེར་ནོག་ན་ངའི་ཉེ་རང་འི་ཟུག་ཞིག་མིན་ནེ་ཅོ་ཅེས་མ་ཐོབ་པ་དུག་སྔན་མེ་ལ་མིན་ནོག་ཡ་ལེ། གཟིགས་ས་མཛད། ཅོ་ཅེས་པོ་ཐོབ་པ་ནོག་ཡ་ལེ། ཏེ་ནེ་ཅོ་ཅེས་ཏེ་ཐོབ་པ་ནོག། ཏེ་རེ་བག་སྟོན་དང་གང་ཐོབ་པ་ནོག། གུ་ཐ་ལ་བུ་མོ་གབ་དང་གང་ཐོབ་པ་ནོག། མི་འདྲ་མི་འདྲ་ཐོབ་པ་ནོག། རྩེ་ལུ་དང་གང་ཐོབ་པ་ནོག། ཏྲེ་མེན་དང་གང་ཐོབ་པ་ནོག། དོ་ཚང་མ་ཏེ་ནེ་ཙ་པིག་ཞིག་རྒྱབ་པ་བོར་རེ་ན་ང་དག་ས་དུན་གང་ཅི་ཞུ་ཟིན་ཟེར་ན་སྔན་མེ་ལམ་པོ་དུ་ཚང་མ་ནོག་ཡ་ལེ། ཏེ་ང་ཅ་ཀ་ལར་བོར་དུ། ཏེ་ནེ་ང་ཡུ་ཊུབ་པ་རེ་སྙེ་སྙེ་ཟེར་མོ་ཡོངས་པ་ས་ན་ཏེའོ་ཉན་ཐོང་པོ་མགྱོགས་པ་མགྱོགས་པ་ཏེ་ནེ་དཔོན་པོའི་སྙན་ལམ་མ་འཕྲོད་ན་བསམ་པ་ཡ་ལེ། ཏེ་ནེ་ཅི་ཡ་ཟེར་ན་ང་ཅི་ཡུལ་ལ་དགེ་རྒན་ནང་ཚང་འགྲིག་མེད་པ་ས་ན་དགེ་རྒན་གུན་ད་ལམ་ལེབ་པ་ས་ན་དགེ་རྒན་ཅིག་ཏེ་ནེ་ཡོན་ཏན་ལ་སུན་སི་དཔོན་པོ་གུན་ནི་མགྱོགས་པ་མགྱོགས་པ་ས་ལེན་བསམ་པའི་རེ་བ་ཨིན་པ་ཡ་ལེ། བ་ཀི་ཡང་ཅང་ཞུ་ཅེས་ཤིག་མེད་ཡ་ལེ། ཏེ་ནེ་འོ་ཏེ་ན་ཨིན་ད་མང་པོ་མི་ཞུ། ཡང་ནེགསޓ་པི་ཡ་ཞུ་ན་ལེ། ཇུ་ལེ། ཐུགས་རྗེ་ཆེ། ཏེ་ཚུགས་པ་ཉེ་ཞ་གཟིགས་སེ་མཛད། ཏེ་ནེ་ཙ་པིག་ཞིག 1 མིནཊ་ 5 མིནཊ་ཐུགས་རྗེ་མཛད། ཏེ་ནེ། ཡ་ཇུ་ལེ་ཚང་མ་ལ། ཏེ་ནེ་ཚང་མ་བཀྲ་ཤིས་བདེ་ལེགས། གུཌ་མོར་ནིང་། སད་སི་རི་ཨ་ཀལ། སཱ་ལམ་ཨ་ལེ་ཀུམ་ཞུས། ཏེ་ནེ་ང་བཀྲ་ཤིས་རིག་འཛིན་གྲུབ་ཨིན། ཡུ་ཊུབ་ཅེ་ནལ་གཟིགས་མཁན་ཚང་མ་ཉེ་ཞ་སབ་སི་ཀ་རབ་ཏ་ཅེས་པ་ཐུགས་རྗེ་ཆེ་བཀའ་དྲིན་ཆེ་ཞུས། དག་ས་འི་ཁོ་ལོང་ཀྲོག་ཀྲོག་ཟེར་སའི་ཀ་ལེབས་སེ་ཡོད་ཡ་ལེ། དེ་རིང་ལག་པག་དང་ཁོ་ལོང་ཀྲོག་ཀྲོག་ལམ་ལེབ་ཤེས་ཆ་ཙོགས་འདུག་ཡ་ལེ། འདི་བ་ལུད་པོ་ཅོས་སེ་དེ་རིང་ད་བི་ཏོག་ཚག་པ་ཁོ་ལོང་ཀྲོག་ཀྲོག་ལེབ་ཆ་ཙོགས་སོ་འོམ་འདུག་བུ་མེད་དིན་ཡ་ལེ། དེ་ད་མགྱོགས་པ་སང་མགྱོགས་པ་ལེབ་ཨིན་སེམས་ཅེ་རེ་བ་ཨིན། ཁོ་ལོང་ཀྲོག་ཀྲོག་དེ་རིང་བི་ཏོག་ཚག་པ་ལེབ་ན་ཏེ་ནེ་ཏེ་ན་ད་ཡང་སམ་བོ་གོ་ནོ་ཡོད་ཡང་པ་སམ་བོ་གོ་ནོ་མང་ཆེ་དེ་རིང་ཁོ་ལོང་ཀྲོག་ཀྲོག་ལེབ་ཆ་ཙོགས་སོ་ཤང་ལ་དོང་ཟེར་ས་ན་ད་བུད་ཚར་རེ་ནོ་ཡོང་ཟེར་རོ་ཡ་ལེ། ཤང་ལ་དོང་ཟེར་ས་ན་བ་ཅིག་སོང་ཚར་རེ་ཡོང་ཟེར་རོ། ཏེ་ནེ་ཁོ་ལོང་ཀྲོག་ཀྲོག་ཡ་ལེབ་པོ་ལ་དེ་རིང་བི་ཏོག་ཚག་པ་ལེབ་ཨིན་སེམས་ཅེ་རེ་བ་ཨིན་ཡ་ལེ། དེ་རིང་ཉེ་ཞ་སབ་སི་ཀ་རབ་ཏ་ཤེར་ཏ་ཅེས་པ་ཞིག་ཏ་པ་ཐུགས་རྗེ་ཆེ་ཞུས། དེ་རིང་འི་ལམ་པོ་དག་ས་ངའི་ཉན་ཐོང་མོ་གཟིགས་པ་ཅེ་བུ་རེ་ཟེར་ན། ད་2025་སོང་2025་སི་ལོ་ཨ་དེ་གའི་ལམ་ལེབ་ཨིན་ནོག་དེའོ། ཏེ་ནེ་ཅིག་ལུ་ཤ་མེད་ཉན་ཐོང་མོ་ལུ་ཤ་སི་པི་ཡ་ང་བི་ཌིའོ་ཉན་ཐོང་མོ་ཉེ་ཞ་གཟིགས་པ་ལ་བུ་རེ་དེའོ་ལུས་ན་ཏེ་ཙ་ན་ཏེ་ནེ་གྲུབ་ཨིན་ན་ལམ་ས་ལ་ལུས་སོ་ལ་རིང་མེ་ཡང་ལེབ་སོང་ཟེར་ཁ་པོ་ཡ་ལེ། ཏེ་ནེ་ཨོག་ཊོ་བར་ 7་ཏ་རིག་25་སོང་བ་ལེ། ཏེ་ནེ་དེའོ་སོང་པ་ས་ན་དེ་རིང་འོ་དེ་ཉན་ཐོང་པོ་མ་ལབ་པོ་འོ་དེ་པེ་ཅོས་སེ་ནེ་ལུ་ཤ་སི་པི་ཡ་ལེ། ཏེ་དུས་ཡང་ཏེ་ནེ་2025་སི་ལོ་ཨ་གྲུབ་ཨིན་ལ་ལམ་ལེབ་ཀག། ཏེ་ནེ་ཅི་པ་ད་ནམ་ལེབ་ནམ་མ་ལེབ་སུ་ཅི་དོ་ཉན་ཐོང་པོ་ཏེ་གཟིགས་པོ་ལ་བུད་པ་ཉེ་ཉེ་ལ་མ་འཕྲོད་ན་ཏེ་ནེ་ཁོང་ཉེ་ལ་ཚུགས་པ་འཕྲོད་ན་ཏེ་ནེ་ཏེའོ་ལུ་ཤ་ནོག་སམ་ཡ་ལེ། ཏེ་ནེ་ཏེ་ཀ་ན་པ་ཏ་ཆ་ནོག། ལོ་ཙམ་སོང་ལམ་གྲུབ་སེ་ལོ་གསུམ་སོང་ང་བཞི་སོང་ང་དག་ས་ལི་ཤེ་ལ་ལམ་ལེབ་སེ་ལོ་ལྔ་དྲུག་གོ་ཆེད་ན་ཏེ་ནེ་དར་ཁོལ་པོ་མགྱོགས་པ་སང་མགྱོགས་པ་དར་ཁོལ་ལང་མགྱོགས་པ་ མེད། ཏེ་ནེ་ཡང་མང་པོ་ཡང་པོ་ཅི་ཞུ་ད་ཡ་ལེ། ཏེ་ནེ་ཞུ་ཆ་མེད་ལ་ཡང་། ཆུ་ཆེན་མོ་རག་མེད་དམ་ཆེན་མོ་གལ། ཆུ་ཆེན་མོ་རག་མེད་དམ་ཆེན་མོ་གལ་ལ་ཡུག་ཤིག་སྤེ་ར་ཡོད་ཆ་མེད་སྔན་མེད་དོ་ཙོགས་ལ། ཡང་མང་པོ་མང་པོ་སོན་པའི་རྐྱེན་ལ་མ་ཐུགས་ཁྲོ་སེ་འགྲོ། ཉེ་ཞ་ཐུགས་ཁྲོ་སེ་མ་དྲག་ཉེ་ཞ་སབ་སི་ཀ་རབ་ཏེ་ཆེ་ཆེ་ཆེ་བ་ཐུགས་རྗེ་ཆེ། ཏེ་ཉེ་ཞ་ཡང་དང་ཤི་ན་ཀ་མ་ནེ་ཡང་འདི་ཨ་ཟུག་གི་སབ་སི་ཀ་རབ་ཟེར་ཁན་ཉེ་ཞ་ཚང་མ་འདི་སི་འདུག། ཏེ་ཉེ་རང་ལམ་ཅོ་ཀ་ཅིག་མེད་མ་ཐོབ་པ། རྩེ་ལུ་ཏང་ཀ་ཅིག་མེད་ད། ཏེ་ནེ་ཡང་ཅི་ཐོང་ཞིག་ཀ་ནི་བ་རི་ཡང་ཅི་ཐོང་ཞིག་ཡང་ཡུལ་ལི་སྐོར་ཞིག་མེད་ད། ཏེ་ང་ཚང་མ་ཚང་ང་རང་སེམས་ཡང་ཟེར་མོ་ཡང་དཀར་པོ་ཞུ་སེ་ཡིན། ཅི་ཡ་ཟེར་ན་ང་ཅི་ཡུལ་ལ་ལམ་མ་ལེབ་པ་སང་ན། ལམ་ལེབ་པ་སང་ན་ཏེ་ནེ་ཉེ་ཞ་རང་དཔོན་པོ་ཚང་མ་སྐྱོད་ཆ་ནོག་ལགས་སེ། དཔོན་པོ་ཚང་མ་ག་རི་གཅིག་ཡ་ས་གཅིག་གཉིས་ས་ས་གཉིས་གསུམ་མ་ས་གསུམ་བཞི་ས་བཞི་ལྔ་ས་ལྔ་དྲུག་ས་དྲུག་ཏེ་ནེ་ལེན་ཏང་སེ་སྐྱོད་ཆ་ནོག་ཡ། དག་ས་སུ་པ་ཉེ་ཞ་ཚང་མ་མ་སྐྱོད། ཏེ་ནེ་ཅི་ཡ་མ་སྐྱོད་པ་ནོག་ས་ང་རང་བསམ་ཚུལ་པོ་ཞུ་ལྟར་ན་ལ་ས་ཆ་ཐག་རིང་སོང་པ་སང་ན་ཏེ་ནེ་ཏེ་ཕི་མ་སྐྱོད་པ་ན་ས་མ་ད། ནང་མོ་ཀུན་ཟེར་ན་ད་ཐོ་རེ་ནང་སྐུ་ན་ཡང་ཅི་པ་ད་ཡོན་ཏན་ལ་སོ་སོ་དཔོན་མོ་ཀུན་ནང་སྐྱོད་དེ་འགྲོ་ཡ། ལྷོ་སྒོ་ལེ་སྐུ་ལ་ད་ཀ་ནང་སྐྱོད་དེ་འགྲོ་ཡ། ཏེ་ན་ཙོགས་ལ་ལེ་དེ་སྐུ་ལ་ད་ཀ་ནང་སྐྱོད་དེ་འགྲོ། ཏེ་ན་ཙོགས་ལ་པ་ཆ་གར་ཀ་མི་ཊི་ཧལ་དུ་བ་མི་ནུག་དེ་ཟིག་སྐར་དཔོན་པོ་རེ་སྐྱོད་དེ་ཟེར་བའི་རེ་བ་ཡིན་ཡ་རེ། ཏེ་ཡོད་ད་ལ་སོ་སོ་དཔོན་མོ་སྐྱོད་ན་ཏེ་ནེ་ང་ཅའི་ཡུལ་ལ་སུ་ཀུལ་སྐོར་ལ་པོར་བླེམ་ཅི་འདུག་དགེ་རྒན་ནི་ཀ་མི་ཅི་འདུག་ཏེ་ཀུན་སྐྱོད་ན་ཉེ་ཞ་ཚང་མ་ཐུགས་རྗེ་ཆེ་ཞུ། གཞན་ང་ཅ་ཅང་ཨ་ཟུག་ཞིག་མེད་ནི་བར་ཏེ་མེན་སྟོད་ཡང་མེད་བར་ཡང་མེད་ཡ། མ་ལ་པོ་ཏེ་ནེ་སྐྱོད་ན་ང་ཅའི་དཀའ་ལས་བ་དོ་སེལ་ཆ་ནོག། ཉེ་ཞ་གཟིགས་པ་མ་སྐྱོད་ན་དཀའ་ལས་བ་དོ་སེལ་ཆ་མ་ནོག་ཡ་ལེ། ཕྲུ་གུ་ངུ་སེ་མེད་པ་ཏེ་ནེ་ཨ་མའི་འོ་མ་བཏང་མ་ནོག་ཟེར་ཁན་པོ་མ་ན་རྫུན་ཅིག་མེན་འགྲོ་ས་མ་རག་ཡ་ལེ། ཏེའོ་ཁྱེད་ས་ལི་ནོག་སན་ཏེ་འགྲོ་ཚོར་ཏེ་འགྲོ་ཉན་ཏེ་འགྲོ་ཡ་ལེ། ཏེ་ནེ་ང་ཡང་པ་ལ་ལི་ཁེ་ཨན་ཟུག་ཤིག་མེན། ང་ཡོན་ཏན་མེད་ཁན་མི་ཨན་པར་ཅིག་ཡིན། ཏེ་སོང་པ་ས་ན་སེམས་མ་ཟི་མོ་ཀ་ཅིག་སེམས་མ་བུ་ཨག་ཟུན་ཀ་ཅིག་ཤད་ཏང་སེན། ཏེ་ནེ་དུག་ཤིག་སྐྱོད་ན་ང་ཅའི་ལམ་མ་འོར་ཕུ་ཅིག་ཆ་ན་ཏེ་ནེ་ཙོགས་ལ་ང་ཅ་འདི་ར་ལ་ཀུང་དོ་ཚུགས་པའི་ལམ་བུ་མགྱོགས་པ་དོ་ཏྲན་འབྲེལ་བུ་བིང་ན་ཏེ་ནེ་ང་ཅའི་དཀའ་ལས་བ་དོ་གོ་སེ་ཆ་ལོག་མེ་ནེ་ཡང་དུ་བ་ར་ཞུས། ཏེ་ནེ་ང་ཅ་ཏུ་སེ་ཁ་པང་གོ་ཤི་ཤི་ལ་ཁ་པང་གོ་སིང་གེ་ལ་ཁ་པང་གོ་བར་མི་ལ་ཁ་པང་གོ་ཁྱུ་པ་ལེ་ལ་ཁ་ཀུན་ཕང་གོ་ཟེར་གོ་མེད་ན་ཤི་ཀ་ཟེར་ཆེམ་ན་ད་དོ་ཡུ་ཆ་ནོག། ཐོ་རེ་ཞག་ཁ་ཆེན་ང་ཅ་ཁ་ཡོང་པ་ས་ན་ཁ་པང་ང་ཅེ་ས་མན་ཁེ་ཆེན་ཨ་ཁེ་ཆེན་དུ་ཁེ་ཆེན་ཟེར་ཆ་ནོག། ཏེ་དོ་ཙ་ན་ཉེ་ཞ་སྙན་མ་ཁོལ་ཟེར་ཡ་ལེ། སྙན་ཁོལ་ཆ་ལ་ཏེ་ནེ་ང་ཅ་ཡུ་མགྱོགས་པ་སང་མགྱོགས་པ་འོར་ཕུད་པོ་མཛད་ཚར་ན་ཏེ་ནེ་དཔོན་པོ་ཉེ་ལ་ཉེ་ཞ་གཞུང་སེར་ཀ་ལ་མ་ན་ཀུ་ཅོ་ཤུ་ཆ་མ་ནོག། གཞུང་སེར་ཀ་རི་སྙན་ནང་ཁོལ་ཆ་མ་ནོག། ང་ཅ་ཞུའང་ཕུ་ཆ་སི་ཅང་ང་ཟུག་ཤ་དི་ཀི་རི་ཡོང་ཆ་མ་ནོག་ཡ་ལེ། ཏེ་སོང་པ་ང་ཅ་ཏེ་ཞིང་ཆ་ནི་ལམ་པོ་ཞིང་ཆ་ན་ར་ལ་ཀུང་དོའི་ལམ་པོ་ཞིང་ཆ་ན་ཟུག་ཚོགས་པའི་ཅི་ལོ་ཏེ་སི་འོ་མང་ན་ཞིང་ཆ་དོའི་ལམ་པོ་ཀུན་མགྱོགས་པ་འོར་ཕུད་མཛད་ན་ཏེ་ནེ་ང་ཅང་ཕན་ཐོགས་ཟིན་ནོག། ཏེ་ནེ་མཉམ་པོ་མཉམ་པོ་ཁྱིམ་མཚེས་པའི་ཡ་ཤོག་ལ་ར་ལ་ཀུང་པའང་ཕན་ཐོགས་ཟིན་ནོག་ཡ་ལེ། ཏེ་ཕི་ཡ་ཐུགས་རྗེ་ཆེ་ཞུ། ཏེ་ནེ་ནོར་བ་འཁྲུལ་བ་ན་ཉེ་ཞར་དགོངས་པ་སལ་ལ་མཛད། འདི་ལམ་པོ་ཐོ་རེ་ནང་སྐུ་ན་ཏེ་ནེ་འདི་ཀའི་ལམ་པོ་ག་རི་ལམ་ནི་རྗེས་བིང་ཆ་ནོག། ཏེ་རྗེས་བིང་ཆ་སི་ཕི་ཡ་དུ་ང་མག་སད་པོ་དུ་ཉན་ཐོང་པོ་ལུ་ཤ་སི་ཕི་ཡ་ང་ཅོ་སིན་ཡང་ཅང་ང་ལྟད་མོ་ན་ཤོ་རུམ་ཅོ་སེ་ཤོ་ཤོ་ཕི་ཅོ་སེ་ཤོ་ཆ་ཅོ་སེ་མི་དུ་ལུ་ཤ་ནོག། ཏེ་སུ་དུས་ལ་ལམ་པོ་མ་ལེབ་པ་དུག། ཚ་བོ་ལྟ་ཙོག་ཚ་བི་ལྟ་ཆ་ནོག། ཡང་སེ་ཡུང་སེ་ལྟ་ཙོག་ཡུལ་པ་ས་མི་ལྟ་ཆ་ནོག། རྒན་པ་ལྟ་གཞོན་པ་ལྟ་ཆ་ནོག་ཡ་ལེ། ཏེ་ནེ་ལེ་ཡ་བཞུགས་ཁན་ཏེ་ནེ་ལགས་སི་དཔོན་པོ་ཏེ་ནེ་ཕྱག་ལས་ཚང་མ་སང་ལྟ་ཆ་ནོག། ཁོང་འདི་ཡང་འགྲིབ་ཅེས་སྐྱོད་རེ་དོ་ཙ་ན་ལམ་མ་འགྲུབ་པ་དུག་པ། དེ་རིང་ལམ་འགྲུབ་ཚེ་བདེ་མོ་དར་ཁོལ་བཏང་སེ་ཡོད། ཏེ་ནེ་དར་ཁོལ་པོ་སལ་ན་ཅི་ཟུག་ཟེར་ན་ཀ་ཏོ། ཏེ་ནེ་ང་ཞའི་འབྲུག་པའི་སི་མི་མང་ཚང་མ་ཐད་པོ་རག་ཞུ་ཡ་ལེ། ཏེ་ཕི་ཡ་ངའང་ཐད་པོ་རིག་ཚོར་རེ་ཏེ་ནེ་དར་ཁོལ་འགྲུབ་ཆ་པོ་ག་རི་གུ་ཧྲུག་མ་ཧྲུག་པ་ལ། ཏེ་ཕི་ཡ་ཏེ་ནེ་རྒྱལ་ལ་ས་ཆ་དཔོན་པོའི་སྙན་ལམ་ཚུགས་པ་འཕྲོད་ན་བཀའ་དྲིན་ཅན་ཚོར་རེ། ཡ་ཏེ་ནེ་དེའོ་ཉེ་ཞ་སབ་སི་ཀ་རབ་ཙ་ཤེར་ཙ་གཅིག་དང་གཅིག་ཤེར་ཙ་ཏེ་དཔོན་པོའི་སྙན་ལམ་ཚུགས་པ་འཕྲོད་ན་ཏེ་ནེ་མགྱོགས་པ་སང་མགྱོགས་པ་ང་ཅང་ཏེ་ནེ་དར་ཁོལ་པོ་སལ་ལེ་བསམ་པའི་རེ་བ་དང་ཏེ་ཡུ་ཊི་ལགས་ལ་པི་ནེ་མ་ན་མ་པོ་ཡོད་ནོག། ཏེ་མ་པོ་ཡོད་ན་དར་ཁོལ་པོ་སལ་ན་ང་ཅ་བཀའ་དྲིན་ཅན་ཚོར་ཆ་ལགས། ཏེ་ནེ་དེའོ་སོང་པ་ས་ང་ཅ་དག་ས་ལམ་གོ་འདི་ཟམ་པ་ཀུན་མགྱོགས་པ་འགྲུབ་པའི་བསམ་པའི་རེ་བ་ཡིན། ཏེ་ནང་ཁྲི་ཀ་དར་ཉིས་ཀ་མ་ན་མེ་ན་ན་ཡིན་པོ་མ་ན་གྲངས་མེད་འདི་ཡང་དང་དང་ཚུགས་པ་དེ་རིང་ཚུགས་པ་ད་རུང་ཡང་བཅོས་ཉེ་ནོག། ཏེའོ་ལ་ཏེ་ཁྲི་ཀ་དར་འདི་གའི་ཨོ་པ་རེ་ཊར་ཀུན་བོར་ཆེས་པོ་ལ་ཁྲི་ཀ་དར་ཉིས་ཀ་སྙིང་ཐག་པ་ཐུགས་རྗེ་ཆེ་ཞུ། བཀའ་དྲིན་ཆེ། བསོད་བདེ་ཆེ། བསོད་ནམས་ཆེ། སྐལ་བ་བཟང་ཞུ། མཉམ་པོ་མཉམ་པོ་ཏེ་ནེ་རྒྱལ་ལ་ས་ཆ་དཔོན་པོ་ཁ་ཚེ་ཨེག་སེན་སྟེབ་ཚོད་པི་ཏེ་ནེ་རྒྱལ་ལ་ས་ཆ་ཆེ་ནང་ཕྱག་ལས་མཛད་ཁན་ཌི་པཱར་མེན་ཊ་ཕྱག་ལས་མཛད་ཁན་ཚང་མ་སྙིང་ཐག་པ་ཐུགས་རྗེ་ཆེ། བཀའ་དྲིན་ཆེ། བསོད་བདེ་ཆེ། བསོད་ནམས་ཆེ། སྐལ་བ་བཟང་ཞུ། ཐུགས་རྗེ་ཆེ། ཏེ་ནོར་བ་འཁྲུལ་བ་ན་ང་དགོངས་པ་སལ་ལ་མཛད། ཇུ་ལེ། འོ་ལེ་ཡ་ལེ་ཡ་ཏེ་ནེ་འི་ལམ་པོ་ཏེ་ཀ་ན་ཆ་ཅེས་ཨིན་ནོག། ཏེ་ནེ་ད་ཏེ་ནེ་ཐོ་རེ་ཞག་མ་ཉིས་སུམ་མི་ནང་ཁུལ་ལ་དུ་ཨ་ཟམ་ཚུགས་པ་ཡུལ་ལ་ཀ་ནེ་ཆ་ཅེས་སི་རེ་བ་ཨིན། ཏེ་ནེ་ད་ནམ་པོ་བདེ་མོ་ཅིག་ནམ་ལ་བདེ་མོ་མ་བདེ་མོ་རག་ནམ་ཟླ་སྟོན་ནི་སྟོན་ཟླ་གསུམ་པོ་མགྱོགས་པ་མ་སྐྱོད་འགོར་འགོར་རེ་སྐྱོད། ད་ང་སང་ཞུས་པིན་ཡ་ལེ། ད་ང་སུ་ཞུས་པིན་ཟེར་ན་ཀ་ཏོ་ཏེ་ནེ་ང་ཨ་རུ་དག་ས་ལེ་ཡ་ཏེ་ནེ་ང་རང་དུག་སེ་ན་ཤི་ཀ་ན་ཏེ་ཀོ་ཉི་མོ་རེ་ཡ་རུ་ཏོ་དགོན་པའི་ཀ་ཏེ་ནེ་སོལ་ཁ་རེ་ཁྱེར་པིན་ཡ་ལེ། ཏེ་ནམ་ཟླ་སྟོན་ནི་སྟོན་ཟླ་གསུམ་པོ་མགྱོགས་པ་མ་སྐྱོད་འགོར་འགོར་རེ་སྐྱོད་དེ། ད་ང་ཞུ་ད་ཞུས་པིན་པ་ད་ཉེ་ཞ་ཡང་ཁྱེད་སལ་ཞུས་ས་མ་ཞུས་ཟེར་ཁན་པོ་ཉེ་ཞ་སུ་ཡ་ཁྱེར་ནེ་འགྲོ་སུ་ཡ་ཁྱེར་ནེ་མེད་འགྲོ་སུ་ཟེར་ནོག་ཤོབ་བཏང་འགྲོ་ཟེར་ནོག། ཤོབ་ཅི་དག་ས་ཚུགས་པ་བཏང་མ་བཏང་མི་དགོས་ས་མ་རག། ད་ཤོབ་བཏང་ཅེས་པོ་ཁྲིག་ཅིག་མ་ནོག་ཡ་ལེ། རྫུན་བཏང་ཅེས་པོ་ད་ཐ་མ་ནོག་སྐལ་པ་ཐ་མ་ནོག། ཏེ་རེ་ཏེ་ཙོགས་པོ་ཡོང་མ་དགོས་ཡུག་ཅིག་སྨོན་ལམ་རིག་བཏབ་པ་ཡོད། ཏེ་ནེ་དགོན་པ་གུན་ན་སོལ་ཁ་རེ་ཁྱེར་རེ་ཏེ་ནེ་མགྱོགས་པ་འདི་ཀ་ན་ལམ་འོ་ཁྲུ་ཏུ་ཅ་ལ་མེད་ན་ཡང་ཏེ་ཡང་ཞུ་མ་ཉེ་ཞ་ཁ་ཡོང་ན་ཁ་ཡོང་སེ་ཀུ་ཅོ་བཏང་ནོག། ཁ་མ་ཡོང་ན་མ་ཡོང་སེ་ཀུ་ཅོ་བཏང་ནོག། སྤེ་ར་ས་ཡིན་ནོག་ཡ་ལེ། ལམ་འགག་ན་འགག་སེ་ཀུ་ཅོ་བཏང་ནོག། མ་འགག་ན་མ་འགག་སེ་ཀུ་ཅོ་བཏང་ནོག་ཡ། མ་འགག་ན་ཁ་མ་བཏང་ཆར་པ་མ་བཏང་ཟེར་ཡང་ཡང་ཉ་ལམ་ཚུགས་པ་ཡང་ཀུ་ཅོའང་ཤོར་ར་ནོག་ཡ་ལེ། ཏེ་སོང་པ་ད་ལོ་མ་ན་ཡ་ལེ། ཏེ་ནེ་ལམ་མི་སྐོར་ལ་ཙ་པིག་ཞིག་ཚིག་གསུམ་ཞུ་ན་ཏེ་རག་ཨབ་རེལ་ལི་ 28, 27, 28 མི་ནེ་ལམ་ཆོད་ཅེས་མ་སོང་། ན་ནིང་ཨབ་རེལ་ལི་9་བ་ཆེ་ཆེ་སོང་། ད་ལོ་ཡ་ཡོང་ཅེས་སེ་ལོ་ཀུན་ནེ་མགྱོགས་པ་ལ་བེན་འགྲོ་སིང་གེ་ལ་ཀུན་མགྱོགས་པ་བེ་སེ་ང་ཅེ་འོ་ཕུ་ཆ་ཆ་ལ་མགྱོགས་པ་ཏེ་ནེ་ཅི་བ་ད་བྱ་བ་ལམ་འགྲོ་འགྲུབ་ན་ཏེ་འགྲུབ་མིན་ལ་མགྱོགས་པ་མགྱོགས་པ་ཡང་སྐྱིད་པའི་ཉི་མའི་ཤ་ཆ་ནོག། ཏེ་ནེ་ལ་བེ་ཅེ་ལ་འགོར་ན་ཏེ་ནེ་འི་ག་རུ་ཏེ་ས་མར་ཁྱོང་གོ་ཌི་ཟེལ་ཁྱོང་གོ་ཝེལ་ཁྱོང་གོ་ཧེ་ཌྲོ་ལིག་ཝེལ་མི་འདྲ་མི་འདྲ་ཅ་ལག་མི་ཤིན་ཧྲུལ་ཁན་ན་མི་ནེ་པ་ཏ་མེད་ཀྱག། ཁྲེ་ཀེ་དར་ལ་ཤོ་ཁན་ན་མི་ནེ་པ་ཏ་མེད་ཀྱག་ཡ་ལེ། ཏེ་སོང་པ་ས་ན་ཏེ་ཀ་ལ་བ་དོ་འོ་དོ་ཀ་ཚ་མགྱོགས་པ་ལམ་བེ་ན་ཏེ་ནེ་འུ་ཟུག་ག་ཀ་ལ་བ་དོ་སེལ་ཆ་ནོག། ཏེ་ནང་དང་ཡང་དུས་མེད་ལ་ཁ་བཏང་པ་ས་ན་ཏེ་ཡང་ན་ཏེ་ཡང་ཙ་པིག་ཞིག་འགག་སི་སོང་ཡ་ལེ། ཏེ་ནེ་ཡར་ལ་དང་བན་ཅེ་ཡང་ཁེག་བཏང་པ་ཏེ་ན་འགག་སི་སོང་ཡང་ཏེ་བན་ཅེ་ཡང་ང་དང་ལག་ལ་ཡང་ཨི་ཟུག་ཤིག་ཨི་ཟུག་ཤིག་སོང་པ་ས་ན་ཏེ་ན་འགག་སི་སོང་པ་ས་ན་ཏེ་ལམ་མི་ཀ་ཡང་ཀ་ལ་བ་དོ་ཐང་མ་གསུམ་ཞིག་བྱུང་། ཏེ་ནེ་ཏེ་བོ་སོང་པ་ས་ང་ཅ་དང་དེ་རིང་དུས་ལ་དེ་རིང་ཀུན་འགྲིམ་མིན་ལ་ལེབ་ཆ་ཙོགས་ཤིག་ཡོད་པིན་པ་ཨིན་ན་འོ་ཟུག་འགག་སི་ཙོགས་ཨིན་ན་ད་གནམ་གཤིས་བདེ་མོ་འདུག། གནམ་ལ་བདེ་མོ་ཨ་ལུས་སི་འདུག། ཏེ་ནེ་ཐུགས་རྗེ་ཆེ། ཉེ་ཞ་སབ་སི་ཀ་རབ་མཛད་ཤེར་མཛད་ཅེས་པོ་ལ་དག་ས་ནམ་ཟླ་སྟོན་ནི་སྟོན་ཟླ་སོང་པ་སྐྱ་ཧྲག་ཧྲག་ཅིག་ནོག། ཡ་ལེ་ཡ། ཏེ་ནེ་འགྲུབ་ཨིན་སྤོ་ག་རི་ནོག་ཟེར་སི་ད་ཡི་ཁ་ཏ་ཟིག་རི་དེ་ཞུམ་པ་རིག་འདུག་བ་ལེ། འོ་དེ་མདུན་པོ་ལ་ཏེ་ནེ་འགྲུབ་ཨིན་སི་ཡུལ་པོ་ནོག་ཡ་ལེ། ཏེ་ནེ་ཏེའི་སྐོར་ལ་ཏེ་ནེ་ཉེ་ཞ་ཁྱེད་ས་ལེ་འགྲོ་གཞུང་དཔོན་པོ་རེ་སྐྱོད་ཁན་གུན་གཟིགས་སེ་འགྲོ་སན་ཏེ་འགྲོ་ཚོར་ཏེ་འགྲོ། ཏེ་ནེ་ཏེ་གཟིགས་ཁན་ཚང་མ་ཉེ་ཞ་སུ་སྐྱོད་ནང་ཏེ་འགྲུབ་ཨིན་ལ་ཏེ་ནེ་སྐྱོད་ཁན་ཚང་མ་སྙིང་ཐག་པ་ཐུགས་རྗེ་ཆེ། ད་སྐྱོད་ཁན་སུ་ནོག་ཟེར་ན་མི་རིགས་གལ་པ་རེ་སྐྱོད་དེ་འགྲོ་ཡ་ལེ། ཏེ་ནེ་ཙོགས་ལ་ཧས་པ་ཏལ་ཆོག་ན་ཀེམ་རེ་ཁྱོང་ནོག། ཏེ་ནེ་ཡམ་ཅི་ཀེམ་རེ་ཁྱོང་ནོག། ཏེ་ཀུན་ན་ཏེ་ནེ་ཐུགས་རྗེ་ཆེ་ཞུས། ཏེ་ཡང་དག་ས་ཚུགས་པ་ཡང་གོར་མེན་གཞུང་ངི་ཀ་ལ་བ་དོ་ཁྱེད་ཅག་ཁག་ཅན་ཅི་འདུག་ཟེར་ཁན་ཅིག་དག་ས་ཚུགས་པ་མ་སྐྱོད། ད་སྐྱོད་ན་སྐྱོད་དེ་འགྲོ་ཅི་པ་ད་ནམ་ཟླ་དང་སྟོན་ནི་ཟླ་ཁ་ཅིག་ཟླ་བ་གཅིག་ཙམ་ཟིག་ཡོད་ནོག། ཏེ་དུས་པའང་ལེབ་ཨིན་སེམས་སེ་རེ་བ་ཨིན། ཏེ་དཔོན་པོ་ཞིག་སྐྱོད་དེ་ང་ཅི་ཡུལ་ཀ་ལ་བ་དོ་ཀུན་མགྱོགས་པ་སང་མགྱོགས་པ་སེལ་ཅུག་ཨིན་ཟེར་ཁན་ཅིག་ཡ་ལེ། ཅེ་གེ་ཞིང་མ་རུང་ག་ཅིག་སྐྱོད་ན་ནི་ཐུགས་རྗེ་ཆེ་ཞུ། མང་པོ་མི་ཞུ། ཏེ་ནེ་ཐུགས་དགོངས་པ་ནོར་འཁྲུལ་ལུས་ན་ང་དགོངས་པ་སལ་ལ་ཇུ་ལེ། ཚང་མ་ལ་ཇུ་ལེ་ཡ། བཀྲ་ཤིས་བདེ་ལེགས་དང་མ་ཤེས་ཚེ་རིང་ལུས་ན་ཡང་ཡང་མཇལ་ལོས་སྨོན་ལམ། ཡ་ཇུ་ལེ། ང་བཀྲ་ཤིས་འཛིན་འགྲུབ་ཨིན། ཏེ་ངའི་ཡུ་ཊུབ་ཆེ་ནལ་གཟིགས་ཁན་ཚང་མ་སབ་སི་ཀ་རབ་མཛད་ཤེར་མཛད། དག་ས་ང་ཅག་འགྲུབ་ཨིན་ལ་ལམ་ཅོ་ཁན་མི་ཤིན་གསུམ་ཀ་ཏེ་གེ་ལེབས་སེ་ནོག། འོ་ཏེ་ནེ་ཀུ་རང་དེ་ཤིབ་ཅོས་ཡོང་སེ་ནོག། ཨོག་ཊོ་བར་ 17 ཏ་རིག 2025 ཡ་ལེ། ཏེ་ནེ་ད་ཏེ་གེ་ལམ་ཅོ་ཅེས་ལ་ཏ་ཡར་ཨིན་ནོག། ད་མོ་སམ་པོ་གནམ་གཤིས་ནམ་ལ་བདེ་མོ་ལུས་ན་ཏེ་ནེ་མགྱོགས་པ་སང་མགྱོགས་པ་འགྲུབ་ཨིན་ལ་ལེབ་པའི་རེ་བ་འདུག། ཡ་ཇུ་ལེ། ཐུགས་རྗེ་ཆེ། ཏེ་ནེ་ཡང་ནོར་བ་འཁྲུལ་བ་ནི་ཉེ་ཞ་ང་དགོངས་པ་བཀྲ་ཤིས་འཛིན་ཡུ་ཊུབ་པར་ལ་དགོངས་པ་སལ་ལ་མཛད། ཐད་པོ་དང་དགའ་མོའི་ཞག་པོ་དེ་རིང་འདི་གེ་ཨོག་ཊོ་བར་ 17 ཏ་རིག 2025 སི་ལོ་ཨ་འདི་གེ་ལམ་ཅོ་ཁན་མི་ཤིན་གསུམ་ཀ་ལེབས་སེ་ནོག། ཁྲེ་ཀེ་དར་ཉིས་ཀ་སྙིང་ཐག་པ་ཐུགས་རྗེ་ཆེ། བཀའ་དྲིན་ཆེ། བསོད་བདེ་ཆེ། བསོད་ནམས་ཆེ། སྐལ་བ་བཟང་ཞུ། ཐུགས་རྗེ་ཆེ། ཡ་ཇུ་ལེ། སྔ་དྲོ་བདེ་ལེགས་ཞུ། མཉམ་པོ་མཉམ་པོ་ཡ་ཇུ་ལེ།